ବହନ। ହଏ, ହଏ। ଏ କଥା କହ ବହନ ଗୋ ବହନ, ଶୁଣିବେ ପଣ୍ଡିତ ଜନ। ଯଦି କୃଷ୍ଣ ଭଗବାନ, ହଁ, ହଁ, ମାନେ ଏଇ କଥା କହିଦେବ ବେଲେ, ମୁଇଁ ଜାନମି ଯେ ପ୍ରକୃତରେ ମୋର କୃଷ୍ଣ ବୋଲିକିରି ଗୋ ମାମୁଁ। ଇଟା କହେଲେ ଯେ। ହଁ। ନାଇଁ ହେଲେ ନାଇଁ ଜାନ। ସଖା। ହଁ, ସଖା। ଏ ଦୂତୀ ଯେନ୍ଟା କହୁଛନ୍। ହଁ। ଏଟା କହେଲେ ଯେ ଜାନବେ ପରେ। ଆଗୋ ନନ୍ଦର ନନ୍ଦନ ଦିଅନ୍ତି ଉତ୍ତର କୃଷ୍ଣକୁ ଦୂତୀ ଶ୍ରଦ୍ଧା ମୋହର। ହେ। ଯେଉଁ ଦୂତୀ ସଙ୍ଗେ ମୋହର ପ୍ରୀତି। ମୁଇଁ ନାଇଁ ସେଇ। ସେହି ଦୂତୀକୁ ମୁଁ ପାଇଛି ଚିନ୍ତି ଗୋ। ଆସିଅଛ କେଉଁ ଦୂତୀ? ହଇ! ସଖା। କୁହ। ଯେନ୍ ଦୂତୀ ସାଙ୍ଗେ ମୋର ଭାବ ପ୍ରେମ ଥିଲା। ହଁ। ଥିଲା। ଯେନ୍ ଦୂତୀ ସାଙ୍ଗେ ମୁଇଁ ପ୍ରୀତି କରିଥିଲି। ହଁ। ସେହି ଦୂତୀକେ ଡାକିଛେ ଯାହାକେ ମାନ୍ୟରେ ବୋଲସି କାକି। କାକି। ତାକର ନାଁ ହେଲା ଯେ ସ୍ୱୟଂ ଦୂତୀ। ହଁ। ସେହି ଦୂତୀକେ ମୁଇଁ ଡାକିଛେ। ବେଶ। ଆଗୋ ସତ୍ୟ ଯେବେ ତୁଇ ସ୍ୱୟଂ ଦୂତୀ ଅଟୁ। ସଖା। ଓ! ସେମାନେ ନିଜେ କହୁଥିଲେ। ହଁ, ହଁ। ଯେ ମୋର୍ ନାଁ ସ୍ୱୟଂ ଦୂତୀ। ହଇ। କହୁଥିଲେ ତ? କହୁଥିଲେ। ଆଗୋ ଯେ ସତ୍ୟ ଯେବେ ତୁଇ ସ୍ୱୟଂ ଦୂତୀ ଅଟୁ। ହଏ। କହ ସେବା କେ କରନ୍ତି ପ୍ରାଣ ମିତ, କହ ସବାର ବ୍ରତ। ଆଗୋ ମାମୁଁ। ଓ। ହଁ। ଯେନ୍ତା ତମକୁ ଡାଉଟ ଲାଗଲା ଆମର ପ୍ରତି, ହଁ। ଆମେ ବି ତୁମର ପ୍ରତି ଟିକେ ଡାଉଟ ଲାଗଲା। ଡାଉଟ ଅଛି। ଖୋ, ଖୋ, ଆମେ ନି ଜାନଲୁ ମାଝି ଟୁକେଲ ଯେ। ହଁ। ପଚରେ ଘରା ଦେଲୁ। ଏ ବୁଆ, ତମେ ନାଇଁ ଜାନ, ତମରଟା ଶ୍ରୀମୁଖ। ଆରୁ? ଆମରଟା ଥୁତମା। ଖୋ, ଖୋ, ଖୋ। ତୋର ଦିଲଟା ଦିଲ, ହେଟାଟା ତରବୁଜ। ଆର୍ ଆମର କାସା ବାଲାଟା ଧରମଶାଲା ବୋ। ଆଗୋ ବାବୁ। ହଁ, ହଁ। ହେ ଡୁରି ତଲେ ଚଡ଼କ ବାଜିଲା ଗୋ ମାମୁଁ। ହେ ଗୋ ଡୁରି ତଲେ ଚଡ଼କ ବାଜିଲା ଗୋ ମାମୁଁ। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା ଗୋ। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା। ଏ ଡୁରି ତଲେ ଚଡ଼କ ବାଜିଲା ଗୋ ବାବୁ। ଏ ଡୁରି ତଲେ ଚଡ଼କ ବାଜିଲା ଗୋ ପିଲା। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା ଗୋ। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା। ଆଗୋ ମାମୁଁ, ହେ ଶୁଇଥିନି ରାତିର ବେଲା, କାଣା ତୁମର ଭାବ ହେଲା ଗୋ, ଭାବ ହେଲା। ଶୁଇଥିନି ରାତିର ବେଲା, କାଣା ତୁମର ଭାବ ହେଲା ଗୋ, ଭାବ ହେଲା। ଇ ଝୁମୁରା ମୋର୍ ଭାଙ୍ଗି ଗଲା ଗୋ ପିଲା। ଇ ଝୁମୁରା ମୋର୍ ଭାଙ୍ଗି ଗଲା ଗୋ ପିଲା। ଏ ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା ଗୋ। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା। ମେଲେ ହେଲା କେ ମୋର୍ ଦୂତୀ ନା? ଆହ ସଖା। ଆର୍ ଅଲଗା କେନ୍ ଥାନେ ଚଲିପାରେ। ହଁ। କିନ୍ତୁ ଇ ଜାଗାରେ ନାଇଁ ଚଲେ ଇ କଥା। ଇ ଥାନେ ନାଇଁ ଚଲେ। ଆଗୋ, ବୁଢ଼ା ବୁଢ଼ୀ ଲୋକ୍ କେ ହେନ୍ତା ନାଇଁ କରନ୍ ବୋଲୁଛେଁ। ବୁଢ଼ା ବୁଢ଼ୀ ଲୋକ୍ ବୋଲୁଛି ଦେଖ। ମୋର୍ ସଖା ଯେ ବୁଢ଼ା ନି ହେବାର୍ ତେଲେ। ଆଗୋ ମାମୁଁ, ଯେ କହିଦେମି କେ? ହଁ, ଯେ କହିଦିଅ। ସତେ ବୋଲ। ହଁ, ହଁ। ମତେ ତ ଉଆଁ ନି ଲାଗବାର୍ ଗୋ। କେନ୍ତା ଲାଗୁଛେ ଗୋ? ମତେ କାଁ ହେଲା ଯେ ପୁରା ଶୂନ୍ ଲାଗି ଯାଉଛେ। ତୋର କଥା ମୁଇଁ ଜାନିଛେ, ତୋର ମାସକ ମାସ ପେଟକି ଆସିଛେ, ମୁଇଁ ନି ଜାନବା। ହେଟା ଖାଲି କହେବା ନ। ହଁ, ହେଟା ଖାଲି କହେବା ନ ବୋ। ଆଗୋ ବାବୁ, ହଁ। ଏ ମୁଇଁ ତ ଗୋପପୁର ଶ୍ରେଷ୍ଠ ଦୂତୀ ମା। ହେ ମୁଇଁ ତ ଗୋପପୁର ଶ୍ରେଷ୍ଠ ଦୂତୀ ଗୋ, କି କାର୍ଯ୍ୟ ଡାକିଲା ମତେ ଶ୍ରୀପତି, ଇ ମୋର୍ ବାବୁ ଗୋ, ଇ ମୋର୍ ସୁନା ଗୋ, କି କାର୍ଯ୍ୟ ଡାକିଲା ମତେ ଶ୍ରୀପତି। ଆଗୋ ବାବୁ, ଏ କି କାର୍ଯ୍ୟ ଡାକିଲ ନନ୍ଦ କନାଇ, ମନୁଷ୍ୟ ଦେହ ମୋର୍ ଯାଉ ପରାଇ। କି କାର୍ଯ୍ୟ ଡାକିଲ ନନ୍ଦ କନାଇ, ମନୁଷ୍ୟ ଦେହ ମୋର୍ ଯାଉ ପରାଇ। ଫେରି ଯିବି ଶୀଘ୍ର ମୁଁ ଝଟତି ଗୋ। କି କାର୍ଯ୍ୟ ଡାକିଲ ମତେ ଶ୍ରୀପତି। ଆଗୋ ବାବୁ, ମେଲେ ଆଜକା ନି ଲୋ ମନ ସର୍ଟକଟ କାଟି ଦେମା। ହଏ। ଯେ ଶୁନ ତ, ହଁ ତ। ଯେ ଗୋପପୁରେ ଆଠଟା ଦୂତୀ ଭିତରୁ, ହଁ, ମୁଇଁ ହେନି ଶ୍ରେଷ୍ଠ। ମୋର୍ ନାଁ ହେଲା ସଂୟଦୂତୀ। ହଁ, ହଁ। ତମର ଭାବ ପ୍ରେମ ଯେତେବେଲେ ହେଇଥିଲା, ହଁ, ଯେତେବେଲେ ମୁଇଁ ଶୁଇଥିଲି ଗୋ ମାମୁ, ହଁ, ହଁ, ସେ କଥା ମୋର ମନେ ପଡିଥିଲା, ହଁ। ହେଥିର୍ ଲାଗି ଆସିଛେଁ ଗୋ ବାବୁ। ଏ ସଖା, ହଁ? କହିଦେଲେ ଯେ ହୋ। କହିଦେଲା? କହିଦେଲା ପରେ ଜବର। କେନିକେ ଯିବେ? ସେ ରାଧା ନିକେ। ଆ? ରାଧା। ରାଧା ନିକେ ଯିମି। ହଏ, ହଏ। ଲୋ ସଜନୀ ରାଧିକାର ପୁର। ଏ! ହଁ। କହିବ ମାଇଙ୍କୁ ମୋର, ଏ! କହିବ ରାଇଙ୍କୁ ମୋର। ଯାଅ ଲୋ ସଜନୀ ରାଇର ପାଖକୁ। କହିବ ପ୍ରାଣ ବନ୍ଧୁଙ୍କୁ, କହିବ ପ୍ରାଣ ବନ୍ଧୁଙ୍କୁ, ମୋ ହୃଦ ବେଦନା ଲାଗେ ବଖାଣି। ବେଦନା ଲାଗେ ବଖାଣି। ମୋହିତ ଶିବ ତାର ମନକୁ ଗୋ ସଜନୀ। କହି ତୋଷିବ ତାର ମନକୁ। ଯମୁନାର କୂଳେ କଦମ୍ବର ମୂଳେ ଚାହିଁ ବସିଥିବି ତୋତେ ଗୋ ସଜନୀ, ଚାହିଁ ବସିଥିବି ତୋତେ। ରାଇଙ୍କୁ ସଙ୍ଗତେ ଆଣିବୁ ଲୋ ଦୂତୀ, ରାଧାକୁ ସଙ୍ଗତେ ଆଣିବୁ ଲୋ ଦୂତୀ, ବିନତି କରୁଛି ତୋତେ ଗୋ ସଜନୀ, ବିନତି କରୁଛି ତୋତେ। ହଁ, ସଜନୀ, ମତେ ସଜନୀ ବୋଲଛେ, ହାଁ? ହେନ୍ତା ଲାଗଲା ସଖା। କାଣା ହେନ୍ତା ଲାଗତା? କାହିଁ ଗଲେ ଆମର ସଜନୀ ବୋଲଛି। ତମର ସଜନୀ ତ? ହଁ, ହଁ। ଖାତା ଦେଖି। ଖାତା ଦେଖି ଯାଇଛ? ଖାତା ଦେଖି ଯାଇଛ। ଆସୁଛ। ହଁ। ଧୀରେ ଧୀରେ ଆଳତି କଲେ କଲେ ଆଲୋ। ଓଇ ଧରଣୀ, ହଁ। ଧୀରେ ଧୀରେ ଆଳତି କଲେ କଲେ ଆଲୋ, ରାଧା ରସିଆ ତତେ ଡାକୁଛେ, କଦମ ମୂଲିଆ ତତେ ଡାକୁଛେ। ଶୁନି ଯା, ଯା, ଯା ଦୂତୀ କାଲୋ, ମୋର୍ ମନଟା ଯାହା କହୁଛେ। ର, ର, ର। ଯେ, ରାଧା ନେ କାଣା ଅଛେ? ରାଧା ନା? ରାଧା ନେ କାଣା ଅଛେ? ସତ୍ କଥା ସଖା। ରାଧା ନ କାଣା ନାଇଁ ନା ବୋଲି ଭାବୁଛି। ତମେ ସେ ରାଧାକେ ଭଲ ପାଇଛ। ହଁ ସଖା। ମୁଇଁ ବି। ତମେ କାହାକେ ଭଲ ପାଉଛ? ଆଗୋ ଦେଖ, ତୁମେ ସେ ରାଧାର ନନ୍ଦକେ ଗୋ, ସେ ବାଇରୀ। ଓ, ସେ ବାଇରୀକେ ଭଲ ପାଏସ? ହଁ, ବାଇରୀକେ ଭଲ ପାଇଛେ ଯେ କାଁ କରବୁ? ହଁ। ଗୁଟେ କଥା ବୋଲ ତ। ହେଟା ତ ବାଇରୀଟା ଟଣେଇ ବି ଶିଖିଛେ।